ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀል ንታለ፣ ዕሸት ውሕዋለ። ህዳይ ወስመያት፣ ኤማት ለውቀት ወሐያት። ንሃዊ ወባካቱ፣ ማሕበር ዋትጋማቱ። ኣጽሙር ወጀኒቱ፣ ረቢ ለርኤኒቱ። ሻማት ልብ ራሕመቱ፣ ስራይ ግል ኣመቱ። ህጅክ ዋጣዕሚቶ፣ ትጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። شيخ السوق، أشغال كله. شوم سوق ولا يا ولد؟ إيه، رتبة وسوكامكم هلينا خلاص رسعكم يعني. معليش، معليش. ለሺመትከ ልሳዕ ጀይደት ሰበት ሌት ረሳዕናሃ። ወእንሻአላህ አሽቃላ ሰኒ ገይስ እላ ሹም ሱቅ። شغل بس ما شاء الله وتبارك الله يا راجل، فيحاء وبازحة نوسو، أين شقي وأين حدق من وده، نوسين قوات نبلك، كله بس فرتكة من أخت لخمنا. አሰናይ በዝሐ ያኽ። እንተ በስ እብ አውለውየት ረትቡ። ኩሉ ምስል እግል ትጌልሉ ይጀርብ። እቱ ይልጌለካ ሐሬ። ካሉ፣ እለ አውለውየት ለትብል ክልመት ሚቱ እሊ ያምል ሞዴል ማጸት ህሌት ወለ ምን አፍነ አይ ነፈር ሳምዕ ሌኮ ወለ ምን አፍ አርሃመ ሳምዕ ሌኮ አልገሪበ። አማኑቱ አውለውየትከ አመሮት ላዝምቱ። አውለውየቱ ለልአምር ነፈር ምን እስረት ዲብ ደውለት። ሃሽም ደገባኮ ትርኤከ ሌኮ ምሽ? ላ፣ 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 ላ። እሊ ያምል አነ ለአሽሁር ምን እለ መዲነት ራይም ለዐልኮ ብዙሕ አዳም ወብዙሕ ሓጃት በስ እንደ ትቀየረ ጻንሕ ያለ። ንሕነ ዘይ ምሽክለት አለቡን ለአውለውየት ምና ናይኩም በርናምጅ ነፈግረ ይኮን እንተ አውለውየትከ ሚተ? አነ አውለውየቼ እሙርቱ፣ ሽቁልዬ ወዐላቀቼ አፍየሖቱ። ወናይከ የሚቱ? ያ፣ ባስ፣ ባስ፣ እላ ተልሐዘ አልከን። አወል ሰልፍ ንሕና ለናይኩም እንሰሜ ወሐሬታኒ ምነ አውለውያትኩም ኤታና ሽቁልና ነፈግር። አነ ሄ በጋ ስምዐኒ። እንተ ለአርሐብካሃ አጽበቦት፣ ወእንተ ለአስኔካሃ ዕላቀት እግላ አኽረቦት ወፈንጠሮት። ባስ፣ ሽቁልዬ እሊተን። ያ ሼክ ሱግ ይተርጅክ አነ ብአማን ታጌከ። ተርጅክ የለ ኮና የማን ተናም። ከአንተ ዕመር ግዕድ ጋር ከይትብለኒ ጠይብ። እንተ ዕመር ግዕድ ትብልህ። እሊ ዕመር ግዕድ ኦሮ ሓሰት ከምሰልካቱ ቅሰት ቡ። ከመይ እታ ቅሰቱ? እሊ ዕመር ግዕድ ሞዳ መስለካ። ግለ መለህዩ እትለ ሰነት ጀዲደት ምትተምኔ ቤለዩ። ተማም። ወመለህዩ ሄ እበራአት እለን ስስ በግዕቼ ስሰ እግል ልግባእ እግልዬ ቤለዩ። ስሰ። ወእንተ ህዬ ምትተምኔ ቤለዩ እግል ዕመር ግዕድ። ወዕመር ግዕድ ምን በልሰ ዲቡ ተአምር። 120 ሐሽል እግል እተውቦ ፈቴኮ፣ እግለ አባግዕከ እግል ልብልዖ ቤለዩ ልትበሃል። እሊ ክኒ ናይካቱ ብታምር። ካሉ፣ እለ አዘ ምስለ ናየ ምንተ አትራክብ ዲብ ዐሌከ አለ፣ በስ ግልቲ በል ፈቴከ ዲኮን። እም በል ዐሌከ አለ። ያኸ አነ ምን እሊ እንተ ትብለ ህሌከ፣ ኦኬ፣ ያኸ መሽከለት ሐተ ተክሩ ይሌኮ። ሃሽም ወቤ ሐዳር ያኸ ሰአል ኦሮ ቡሩ ጣም የለው ተአምር። ሚቱ ቱ? ማለይ፣ አውለውየት እግል ምን ወጅብ ቤለው ከሰአለው። ወአንተ ምን ቤልካ? እለ ለአምር እግል ሰምሳራ። ያኸ ክላፍ ፍንግ እጁር ወለ አጀራ። ወእጅረት ናይ አብያት ሄኒ ምነት ወቀላ እተቀላ ቤሎ። ሰምሳራ ሽኑ ያኺ? ገለ ሰያሒን ሰብለ ዕምላት ወቀይደት ናይነ ትፈናተ ሉቃት ኢቴልካም። ላኪን በስ አማንካቱ እለ ሰአል ለበስ ክብድት ወፋይሐታ። አዞል ክብድት ትበለ ለቦን እትለ ድንያ እምበለ ለአማን ለክብድት ያ ከስተ ከስተ ንብረት። አወለይ ክቤት። ዮም እበይ አጽባሕከ መልእ? አነ ዮም ለሰከርያዬ ቅያሰ እግል እለነ ቤልኮ፣ ዕያደት ጋሻ። ኣይዋ፣ ማሻላ ወትባረከላ፣ ማሻላ ወትባረከላ። አዘ ላቱ በስ ክሜለ አልተዘምከ ይኮን መለ። አልተዘምከ። ወገለ ለሱከሪከ ያዕኒ ክፎ ህሌት ለመቴልካሁ ለሜዛና ወሊታት ደሐን ህሌ። ግሩም ህሌት ቤሎ። በስ ታባዕካ ግሩም ወዴከ። ወበዓል ሱከሪ ኩሉ ዶል እት ዕያደት እንዳ መጽአ ክነ ናይካ እግለ ታባዕ ህለ እሉ ቤለው ከሐመደውኒ። ሐመደውከ? ስምዓኒ፣ ምነ ስክርያዬ ወኬን እተ ዕያደት ሓጀት ለራይሐኒ ርኤኮን። ሚቱ መለይ፣ ሚቱ ምርኤከ? ለኩል ዶል ትሰአለኒ ቱ ዐልካ ሰኣል በሊስ ረከብኮ። እሄየ፣ አሶ ሰኣልዬቱ ሌ። አውለውየት እግል መን ተስትህል ትብለኒ ዐልካ ማለት። አነ በሊሱ እብ አፍ እንዴ ኢገብእ እብ ዕንታቼ ሻሀድኩቱ። እብለ ዕንቼ ርኤኮ እግል መን ከም ተስትህል በስ። ዋ ከጃላለ ክሜል ትሊ። ክመ ንየትከ ያዕኒ እግል ሰብ ደካኪን አውለውየት ለለህይቦ ረከብከ መስለኒ ክሜል። ላ፣ ላ፣ ኢኮን፣ ኢኮን፣ ኢኮን። እግል እማት ነኣይሽ ወሰብ ዐባዪ ወሰብ ገበይ አውለውየት ለህይቦም ርኤኮ። ወአናመ አውለውየት ሀበውኒ ኢኮን። እዱብ ክድሊ ወኢመጽአኮካ። ወላሂ ለሽቅሎም ርኤካ መረ ዋሕድ ረይሔኒ አነ። ባረከለ ፊሆም፣ ባረከለ ፊሆም። ጀዛሁም አላሁ ኸይር። አወል ሚቱ መስለከ ክሜል። ለአዳም ያዕኒ እግል ሕድ ሰዲ እኩይ ኢኮን። ላኪን ህዬ አውለውየት ለትወጅቦ አምሮትመ ህዬ ሰኒቱ። ሰኒ ሌከ። ሕነ ሰበ መአሰሳት ላኪን ሐዳር። በስ አውለውየትነ ወዋጅብነ መአሰሰትነ እንደ ፈትሐነ ክድመት እግል ሸዐብነ ነህይብ እንዲኮን፣ እለ አውለውዮታት ወመሃይ መሃይ እግልነ በስ ጋንሐነ ኢኮን። ጀለ ጀላልከ አለ ክሜል ትሊ። በዐል አመል አመል ይሐድግ ወደብር አካኑ ልብሎ ሰብ መሰል። እንደ ትጀረኒ ውዕል ዐልከ ወትለፍፍ እቤ ውዕል ዐልከ እተ መስለሐትከ መጠከ እቤ። አማንካ እታማ። እታማ ረቢ ስዴና በንዲኮን በስ ህሌት እንተ። ላኪን ለዋ ሸትፈ ነገር። መስለሐት ነስአን ነገር እዩ። መስለሐት ሌጠ ይኩን። አመል መሰኒ። አማንካ ሰኒ ሌ። ወላሂ መለኪ፣ ሰኣል ናይ አቡየ ማለ መረ ዐጅበተኒ። ያኸ ንኢሽ መስል መንዲኮን መንፈዐታ ዐባይታ ወመረ ምህመት። እሊ ለአውለውያት ሚ ቱ ልብል ዐላት ሙሽ? ኢመ ለሰኣለ ሽውየ ኪተ ሌከ። አውለውያት ሂበት እግል ምን ወጅብ? ወበአውለውያት ስርዐት ሄኒ መንፈዐታ ክልኢታ ትብል። ኩሉ ሐቴቱ። አውለውየት ሽቅል ቤት ወአክቤታ በስ ብዕደት ተርጀመት አለባ ወበሊስ። እባ ክነስከ ይም እምበር ራፍዖት ወአክበ ናይ ቤት ያኒ ብዕድ አውለውያት አለቡ ያኒ። ወላ ብኡመ ምን ትብል አለቡኒ። ሐረ እንተ ወአቡካ ሽቅል ሐገልኩም ምግእካት። ይማ ይማ። አወል አውለውየት ዲብ ሚ ለትብል ሰኣል ግንብለስ ሀለግነ። ዲብ ለትፈናተ መጃላት ሰበት ህሌት፣ እግል ምን ወጅብ ለትብል ሄኒ፣ ዲብ ለትፈናተ ወቅት ወለትፈናተ አካናት ዲብ ለትፈናተው አዳም ቱ ለትወጅብ። እሊ በሊስ ኢኮን፣ ዐንገላሊሾ ቱ። በሊስ ሐረ ሕዱድ እግል ልግበእ ሀላ እግሉ። ህቱ ህዬ ቤት ወአክቤታ ረቢ ቆልና ለአስብተነ። አዜ አና እግል ጊስ ቱ ጽብሕ ብእሽቀ። በስ፣ በስ። አኮነስ ዘይመላ። አይዋ፣ ጽብሕ ብእሽቀ ትሕል። أهلا وسهلا. كيف الحال يا؟ أهلا. الحمد لله. بكيت. كيف ليك؟ ها، بخير. يوم مسك يا طبطب ليك. እሙር ይህሌኮ። እብለ ናይ ጃርዲን በርሙድ ህሌኮ። ወእብለ ህዳይ እግል ሕዳር ሐዝ ህሌኮ። አይዋ። ወእንታማ እስክ ትመስል። አሃ። ከዘ ስምዐኒ። እሱ ምኖም እግል ተአብድር ተሐዜ ህሌከ። ህዳይ እግል ተአብድርቱ ሚ ጃርዲን። ለህዳይ ዐቅድ ሐድር ወእሳሰዕ ወከም ገራይም እርኤ እንታመ ህዬ አስክ ትመስል። ለህዳይ ናይ መን ቱ? እተ ያለ ዛተ አምር ይህሌኮን። አነ በዐሉ እኩድ ምንዬ ህሌኮ። ላኪን ማሌ ዲበ ጃምዕ እገለ ምስልዬ ዐለ ነፈር ዐዝመ ወእንታመ ምስል ምጽአ ቤሌኒ። ወለአካነት ህዬ ሎሀ ማጪ ፎተ። ላኢላሀ ኢለላህ መሐመድ ረሱሉላህ። አርሀ፣ አርሀ ይበራትከ። እለ ማጭሆተ ማጭፎት ቤልካ፣ ስብሓነላህ ቃድር። ሰኒ ስሜታተ። አቦቼ ረቢ ልርሐማ ዲቡ ትነብር ዐለት። ወሐሬ ማጭፎት ትብል ነብረት። ወአነ ህዬ ናየ ወረስኮ ወማጭፎት እብል ህሌኮ። ከላስ በቃ ተማም። እለ ምን ገብእ፣ አዜ እንተ ምን ጃርዲን አውለውየት እግል ህዳይ ሃይብ ህሌኮ ትብል ህሌከ? አይወ፣ እንታመ ክብደ ምስሌ። አነ ዐድ ሊዐዝመውኒ ወይአምሮም፣ እማዬ ገይሶም ኢገይስ ነነ ኩሉ። አነ በጋ እገይስ ወእገይስ፣ ህዳይ ሐድር ወእሳስዕ ወገራይም እርኤ ወዕንታቼ እሳሬ። ምን አመረ ቅስመቼመ እረክብ ኢኮን። ስብሓነላህ ቃድር። አዜ እንተ በስ አውለውየትከ እሲት ህሌት በለቱ። አቤላ፣ ሐር ሕረም ዲመ አውለውየት እግል ልትሀየበ ብዲበን ወለ እመ ነሐር ምን ተዐሬካ፣ እመ ቀደም እግል ተሓልፈን ብከ፣ እግል ክልኤ መስለሐት። አይዋ፣ እግል ክልኤ መስለሐት ትቤ? አይዋ። እንደ ስወንተን ክልኤ መስለሐት ስለናት። እበ ሐተ ሰኒ እግል ትዕቀባ፣ ወበ ካልኣይት ዕንታትከ እግል ትሳሬ። ስብሓንላህ ቃድር። ሰኒ ለከ በወረንክ እግል አንሳይት አውለውየት ሂበት፣ ዲብ ዐረብየት ምን ገብእ ወዲብ ሪገት ናይ ዕያደት ሰኒ ቱ። ላኪን እተ ካልኣይ ሀደፍ እንተ አንስ ተሐዜ ወአንስ ፈቴ ወአንስ ተዐቅብ፣ ኩል ረእሱ አንስ ተዐቅብ ይትቃድም። እንተ ግኖዝከ ዔቅባይ ይልካ። ምነ ፈርሀት አለበን እምበል ሕላይ ወትቅር። አይዋ። አዘ ጊስኮ እስክ ማጨፎት። እንታቼ ግል እሳሬ ውህዳይ ግል አግመሎት። የዋለሎ ሸባብ ላሊ ገይሶ ዒላ በርድ ህሌና ወማላብሶ። يا جماعة الخير، ዎሮተክ እድንያሁ እሊማ፣ እድንያሁ ትገግሉ ትሰ፣ ለሐምስ ተለ ረቢ ስለዩ በስ። አነ ጽናሕ። ለሱኣል ነፍሱ እግል እሰአለካ። አላሁ አክበር። ያትማማ? ያትማምናኒ። አዘ እብ አማን አውለውየት እግል መ ትወጅብ? ናብዚ ለሱኣል አቢ ሐዳር ወሃሽም ለሰአለዎ ሱኣል ቱ። ህቱ፣ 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 በስ። ተማም። ባጋ ስማዕ። አውለውየት እግል ምን ወጅብ እተ ልብል ሱኣል፣ እግለ ዲብ ሽቃቅ እብ ሽን ውሩጥ፣ ወዲብ ነብረ እብ ሰፍረ ሑሙጥ፣ ወዲብ እጃር እግለ ክልኦት ጂቡ እብ ግሩሽ ስዱድ፣ ወዲብ ጎማት ጎማቱ ለይሕዱድ፣ በለሰት ወለይትበለሰት። ኢበለሰት፣ እሊ በሊስ ቱ ሸቃቅ ማ ሸቃቅ ትብል። ብላይ። አዮ። በቃ አላ በሊሰ ምን እል ወኬን በሊስ የምር እግል አነ ብላሰ በቃ እንተ። በሊሰ ጎያ ሀላ። አላሁ አክበር ትባተን ትባያ ፈንካካት። እግለ አክዑበተ ኪ ወከቦሀ ሽርሁ። እገለ አንየባተ ባርሀት ወዕሴራየ ሕልቡብ። እገለ ሸሊለ ረዪም ወጸሎሀ ግልቡብ፣ እገለ ጼናሀ ፍሩሽ ወተነት ጸሮብ። አብሽር አርሃያ። አብሽር። አርሃ በሻዕር ጋር ማሻአላህ። አብሽር፣ አብሽር ያ። አብሽር ጆሪ፣ አለይከ አላህ። እንተ አርሃ መጅኑን እንተ ወለሚ። ያኽ እለን አንሳት እምበሌን ካልእ ብዕድ እድንያ ለብካን ወለሚ። ሆ ሰላም ኢተይበን እለን አንሳት። ምን አንሳይት ወኬን አድንያ ምህለት። አነ ጃርዲኔ ምን እንዴ አዘምኮ ህዳይ እገይስለኮ እለን እግል እርኤ። ማጪፎት ምን ዓይነት ነጎት ሐሊቡ ህርፎት እብለኩም። ወላሂ አርሃ በስ እንታ ሻዕር ዐቢ ገአከ በስ ማሻአላህ። አነ እግል አዋልድ አንሳት ኩሉ እገብእ፣ ላኪን እሲት ሐገልኮ እግልዬ ለትገብእ። አወልየቼ ጃርዲን ኢኮን ሲያሐት ወደላለት። አውልየቼ ህዳይቱ ወሽምከት ድላለት። አውልየቼ ወረዴታ ሆርያ ወዕላላት። አውልየቼ ሪሾታ ዐሸል ወመድሐራት። አውልየቼ አፍታሓቱ ልባስ እም ወአቦታት እብለኩም። ካሉ፣ ካሉ። ነፈር ሕፉን አለ። ንሕፉን አለ በስ ዮም፣ ስኒ፣ ስኒ። ስምዐኒ መለ። አዘ እንተ አርሃ። እለ ማጪፎት ትብል ህሌከ። እግል ህዳይ ትሕደር ገይስ ህሌከ እግል ትህዴ። አሰልፍ ህዳይ ሐድር። ወሐር ትብል ሕውርር፣ ሕውርር፣ ሕውርር። ወእበ ሻማት ህዬ ድውርር፣ ድውርር፣ ከድውርር፣ ከደወርር ገጥመት። አላሁ አክበር፣ ተግባር፣ ተግባር። ጠባባን ደውረረ። ሃሽም ወሊ፣ እንተ በርናምጅካ ሰኒ ገይስካ አላ? ወላሂ በርናምጃት ተማም አለ ዐም ክሜሎ። እንተ በርናምጃትከ ከፎ ገይስክ? አነ በርናምጅ ብዬ፣ አስበዕ ድካንዬ ከስት ወእዘበ ውዕል። ዕልበት ሐተ ከርያ፣ ዕልበት ሐተ ሻቀላ። ወአስብሕመ ከስት ወብሐዲስ ደቢ። በርናምጃቼ እሊትም ዲኮን በድሐት ተለብያ። ያ ዐም ክሜል፣ ምን ለዐበ ሽቅልመ ሀላ? ተማም ትማም እሊ። አነ ከማን እተ መጽእ ሌት ሳምን ጋሽ በርከ እግል እሳፍር በርናምጅ ዋድል። ሳፍር ቱ? አይወ። ላንድ ክሩዘርከ ህሌት ጎ ከማን? አየት ተርፍ እተ ያ ዐም ክሜል። ጠይብ በቃ አነ ጀማዐት ህለው የስከረን ለገይሱ። ምስልከ ግድን ስኦም ግልየቱ። ወከረን ከም በጽሐኩም እቶመ ሰላሰ ሓግላም ኢኮን ሐበቴን ከለ ሂቡከ ወእንተ ገበይከ ጨርም እቶም ገበዮም ጨርመ ያ ሲዲ። ወላሂ ማዕሌሽ ዐም ክሜል። ዐረብየቼ በስ ጽብጥት ህሌት። አዜ ዜታይ ቤንጄ ሳፍር ለከ ይቤልከኒ? ምዶል ተሐጅዘት? ሁመ እንቶም ለጣብጣመ ለው። ወላሂ ዐም ክሜል ለጀማዐት እሎም አውለውየት ለትወጅቦም ጀማዐት ቶም። ከማን ቶም አውለውየት ለትወጅቦም እብለከ ህሌኮ አነ። ህቶም ቶም አውለውየት ለትወጅቦም አንፋር። አዑዝ ብላህ ምን ሸይጣን ረጂም። አዚ ግሩም ይዓልከ ምስሌ፣ እተ ህልወሰት ቃቴካ ክላስ። ያ ዐም ክሜል ህልወሰት ኢኮን ዋቅዕ ትሌ። ከዋቅዕ ምን ገብእ እሎም አውለውየት ለትወጅቦም ለትብሎም ሌካ። ስሜት አለቦምኒ? ስሜት አለቦም። አምሶም ዲብነ ስማያት ወደግሎም። ህቶም ቶም፣ ህቶም አውለውየት ለትወጅቦም አንፋር ህቶም ቶም። ኢላሀ ኢለላህ መሐመድ ረሱል። ለዛን ሊአምነ ናጊ አላ። እለ ዐረብየቱ ገይር ቃኑን እንደ ሸቃበ ኢትትገለም ምነ ነፋራ አልኮ። መስኪን፣ መስኪን አሕዳር። ሕፃን ምኙን ወልዳ ወላሂ አልዓዚም። እሊ ውላድ እሊ ረቢ ለህበናቱ ያ አኺ። ስምዐኒ ካሉ፣ መለይ እሊ መዐየን አወል ህቱ ልትወረስ ቤለው ፍሬ ይግበእ ዲቡ። አነ እሊ ዛይድ መለህዬ በስ እለ ናይ ሓሉ እፈርህ እተ ህሌኩ። ምን ቅሽን ዲብ ቅሽን እንደ ልትናፈር ክም ዐንበጤጣይ ክም እስሞክን አንስ መለሐጥ መለጥ እት ልብል አበል እትመለከነ ያኪ። እንታመ ሞላድ ብከ ምን ገብእ መለይ። ተፈሪ፣ ተፈሪ። ያክ ትንበል ምን ኢነስ ዮም ሱግ ያክ ትንበል ዐለይከ አላህ። ወእንተ ለእባንስ ህዬ ምን አያ ወረስካሁ ምን ሓልከ ወለ ምን አብዕብ? ስምዐኒ፣ አነ እላተ እምበል ለተትሃጌኒ ለህሌት፣ ተትሃጌ ሌኮ እላተ። እምበል እንስ እንተ ወአርሃ ወለ መስሉከ፣ እምበል እንስ መውድዕ ብዕድ ኢትትሃገውኒ ከላስ፣ ያኒ፣ ያክ ሰላም ሆበን እለነ፣ ረቢ ፍሮመነነ ያ። السلام عليكم. وعليكم السلام. أهلا وسهلا، هشو؟ كيف يا جماعة؟ أخبارك؟ كيفكم؟ أخبارك؟ معلش يا كسو. من دول لقي سكت كده تلاقي؟ يا أخي أنتم أولويات حددوا ቤልኩነ። ወሕነ አውለውያት እግል ነሐድድ እት እምብል ያኸ ዘመን መትሓዳድ አባግነ። በስ አነ አውለውየቼ እሙር ቱ፣ ስያሐት ወዐላቀቼ ወስዕቱ። አውለውየቼ ምነ ናይከ ወለዐል ዋድሐት ወእምርት ተ ያኸ። ደላለት ወተጃረት። እለ እምር ተማም። ተማም ያ ጀማዐ። አውለውየትከ ሐደዶት መስል አለቡነ። ወምስላመ ሄነ አውለውየት እግል ምን ወጅብ ብላ ማና። ሽውየ ናቀሽኩም ዲበ? ሰኒ ናቀሽናታ። ናቀሽናታ። ናቀሽኩም እተ። አቤ። ተማም፣ ተማም። አናመ ያ ጀማዐ እትለ ሳምን ለመጽእ ለየት ሰፈር ሰበት ሀለ እግልዬ እዳለ ሌኮ። ሰፈር እስክ አያቱ። እስክ ጋሽ በርከ እግልክ። ያ ሰላም። ሀላ። ያኸ ዘራይ ሐከኒ ተአምር ሌከ። አነ ያኸ ምን አያም ለምነ ሰፈር መጽአኮ በርከ ብህመ ድበ ሰፈላሉ። ኖሱ ምትብል ህሌከ መረ ሱፍሉለ ለእዜ ማጃን አነ ወእንተ ምስል ገበይ ግን ሓብርቱ። አነ ለበርከ በስ በጽሕ ወእንታመ ሄሽ አሽቃላት በስ፣ በስ፣ በስ። አናመ ምስልኩም አስክ አቁርደት እግል ጊስቱ። አካናት ሲያሐት እግል እትሃይን ወዐላቀቼ እግል ወስዕ በስ። በስ ምስል እንገይስ። አይዋ። ዮው፣ ዮው፣ ዮው። በስ ለአፍካርኩም መረ ግሩም ዐለ። ላኪን ለዐረብየቼ፣ ማዕሌሽ፣ አካን አለቡ እተነ። ናም። ማ አዳም ለዳፍዑከ ራክበ ሌከ ላ፣ ላ፣ ከአዳም ዳፍዐኒ ኢኮን፣ አውለውየት ለትወጅቡ አዳም ራክብ ሌኮ እግል እንሰራ። ደሓን፣ ደሓን፣ አነ ፍሁምከ ሌኮ። እንተ ለትነስኦም አዳም አምሮም ሌኮ። ሼኽ ሱግ፣ ሕነ እብ ግሩሽነ እንገይስ ዶም ምንል። ኦ፣ ሐቆ አምሮም ሌከ፣ ህቶም ቶም ካሉ፣ በስ። ያላ፣ መዓ ሰላመ፣ ጠይብ። መርሐባ። ምን ልብል አለ? ምን ልብል አለ? ምን ልብል አለ እንተ? ቀደሜነ አውለውየት ለለህይቦም አንፋር ምን ቶም ያኒ? ያኺ እለ ኬን በሉ፣ እለ ሓጀት ሐቆ ቤለ ኢለቀብል ምነ ምስል ደሙ። ያኺ እዘ አምሮም ህሌኮ ትብል ዐልከ ጠይብ። ያኸ ሽምሱክ ምጋካ። ሰብላ ማል ወለ ትጃር ገብእ ወላ አመት ለእግሉ ትመስል ዳርሰት ሕነ ለትብል ርኤካ፣ ህቶም ቶም በስ። ላ፣ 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 ላ። እግል ንሕደጋ ለብና ለፍርሰት ተግተአምር። ሐሬታነ ሄኒ፣ ደሐን አነ ምስልነ ገሌ ጀማዓት፣ ግሬሻት ለዳፍዖ እግል አምጽእ እግሉቱ፣ እግል አምጽእ እግሉቱ። ያኺ እለ ኬን በሉ፣ እለ ሓጀት ሐቆ ቤለ ኢለቀብል ምነ ምስል ደሙ። ስምዐኒ፣ እሊ ነፈር ሕነ ሐውድ ሕነ ጋነ እንደ ነስአ ጌሰ ምን ገብእ፣ እግል ነአክዶቱ ወእግል ንፋድሖቱ። በስ እዘ ቅነጽነ ኖስዕካ ወዐልና እተ ኤታን ወሊታን ትለምነ። አውለውየት ወሊታት። አብ ሕሴን ወሃሽም አውለውየት እግል ምን ትትሀየብ ወጅብ እንደ ቤለው ሰአሉ ልወጀሁ። ወሮትከ በሊሱ ሀባ። በስ በሊስኒ አዳም ብዕድ ላቱ ወለ ኢከሰኒ እቱ። ላኪን በሊስኪ ላቱ እግል አምሩ ወፈቴኮ። አነ አውለውየት እግል ቤት ወአከቦተ አብ ሕልብየ። ከመ እበ ትብኒ ህሌኪ፣ እሎም አዳም ሐዝሎ መስለኒ። አዜ አነ መሰለን ለአውለውየት እት ዕያደት ወእት ሰፈርያት እግል እሎም ምን ካርጅ ለመጸው እሎም ሸቃለ ሕኩመት እግሎም ወሀብክዋ በስ። አነ ህዬኒ እግል አግሩዝ ወዐመሲ ወዐባዩ ወሀብኩ። ኢኮ፣ ኢኮ፣ አነ ህዬኒ እግል እሎም ሰዋፋት እግሎም ወሀብክዋ። ጽንሒ፣ ጽንሒ። አነ ላቱ እግላ ሕማም ኔብራይ ለብኦም ወሀብኩ። ኢኮ፣ ኢኮ፣ ሐልቶ አነ አተሕተፍኮ። አነ ህዬ እግል ሜርሓት ደያናት ወሐዳራት እግሎም ወሀብኩ። መለይ፣ መለይ፣ ለበሊስ ብዙሕ ቱ። ወእሎምመ ለእሎም እምቤ አውለውየት በሰ ተሐዝዮም። ክእለ ምን ገብእ ሐልቶ። እሊ ሰኣል እሊ ላቱ በሊሱ፣ በስ ኮንዶ እግል ልግበእ ቱ። ኮንዶ። ኮንዶ፣ ኮንዶ። መርሐባ። አብየ ሐዳር። ህግያክን በስ ሳምዓ ጸንሐኮ ይኩን። ከአብየ ሐዳር። በሊስ ናይላ ሰኣል ኮንዶ ቱ ምሽ ሰኒ ህሌና? አይ፣ እንቲማ ሰልማ። ኮንዶ ያኒ በሊስ ይኮን ወበሊስ ይገብእ ጣይ አቡኪ። ከሚቱ ለበሊስ አብ ሕሴን፣ ኩሉ አዳም አውለውየት ለሐዜ ሀላ። ወላሂ በርዱ እሊ እሉ ሳምያ ጸንሐክን፣ ኩሉ አውለውየት ወጅቦ። ላኪን መ ሀለ መስለክን፣ ናይ አውለውየት አውለውያት ለልትበህል ሀለ ያኒ። ከአብየ ሐዳር እላ ምን ገብእ ሰኒ ዐልና በህለት ሕነ። ኩሎም መን ቶም ናይ አውለውየት አውለውያት ለትብሎም ህሌኩም? ወላሂ ናይ አውለውየት አውለውያት፣ አደ እትሊ ወክድ እሊ ኩሉ ረእሱ ያኒ እግል ተሐድዱ ይትቀድር። እት ወቅቱ ቱ ለልትሐደድ። መን ቱ አውለውየት ለትወጅቡ ህዬ ለሓለት ወዘመን ወአካን እንደ ርኤካቱ ለትሐድዱ። መሰለን፣ ዶልዶል ያዕኒ ምን ዐምሳት ወለዐል እግል ሓድስ ለዋዲ አውለውየት ለትሀይብ እቱ እግል ለሀለ ቀድር። ሐት ሐተ ዶል ህዬ ምን ስፍሩይ ወለዐል እግል ታሪህ አውለውየት ለትሀይብ እቱ ወቅትመ እግል ለሀለ ቀድር። ሰበት እሊ፣ አውለውየት እግለ አውለውየት ለትወጅቦም ሂበት በህለቱ በስ ብሐጪሩ። አነ ኖሼ እሊ ናይኩም ወለ ልትፈሀም እግልዬ ይሀላ። ወለ በሊስ ህዬኒ ምነ ናየ ወናይ ሰልመ ኢፈግር። ኢፈግር። ወክሱሰን ለናዬ። ጀለ ጀለ። ከገድም ያዕኒ ወለዐል ተበለ ወተሐት ለበሊስ በስ ልሉም ለክን ህሌነ። ሃሽም፣ እግል ትሳፍር ትሰማዕኩ። አማንታ? አማንታ፣ አማን። ዐሌከ አላህ ሹም፣ ሐቆ ሳፍር ጋካ ምስልከ ንስአኒ። እግል እዛወር ወዲብ ገጬ መሄኒ እሲት እግል ሕዘ ያ። ሰና አላ። ላኪን ማዕሌሽ፣ ዐረብየቼ በስ ምልእት ህሌት፣ አካን አለቡ ታረ። አሃ፣ ምንመ ምልእት ክም ህሌት አምራም ህሌና። በስ አምር ህሌከ ምን ገብእ፣ ከእንደ ምንመ ምልእት ህሌት ስለና አረ። ምን አዋልድ ገራይም ቀሒት ወጠላል። በስ ምን አዋልድ ሌጠ ምን ምልእት ህሌት? ከምንመ ምልእት ህሌት፣ ምን አጣን ወላ ምን አባገላ ቤዕ ልብላ። ስምዐኒ፣ ምን አውለውየት ለትወጅቦም እትመለእ ትበእዜ። ወአጣል ወአባግዕመ የነ ሐቆ አውለውየት ወጅቦም ገ ትመለኦም ምነ ምሽክለት አለቡ። እሊ አትባዳይ እሊ እዘምኑ ቃውያምዬ ህሌናኒ። ምን አመረ ላኪን ምን አዋልድ ገራይም፣ ሐካይም ወሙደርሳት ወክርያ ወሰብ ንዋይ እለንመ ምስልከ ተ መኪናትከ ዲበ ንስአን ከጊስ እባ። አይን ሐድከን መሰነሰን ምሽክለት አለቡ። አዜ አርሀ አብሽርከ ሐታ አምዕል እብለከ ወዐድ እግል ደግልካቱ እግል ራይሐካቱ እግል አዛውረካቱ ወእሊ ናይ ስኒን ሕልምከ ክም ነብር እቱ እግል ውዴካቱ። አብሽር ያ አርሀ። አብሽር ዐብረ መጫክ ንስአያክ ቴክ ፋይፍ ትብሎ። አብሽር። السلام عليكم أبو. وعليكم السلام. መርሐባ አቡ፣ መርሐባ ካሉ። ኮሌ ከይባ። በኪት። ኢኮ፣ ኢኮ፣ አነ በስ ዘ ያዕኒ ምን ቤት ቡኔ ወነብራዬ እንደ ረትዐኮ ማጽእ ህሌኮ፣ በስ ባረከለ ፊኩም ውላድ። ባረከለ ፊኩም ይባ። ያው እንቱም ዮመተ ገሌ ሃሽም ዋልና ይርኤኩም። ሃሽም? ሃሽም ወላሂ በዓል ሰፈር ጋባ ዐለ። ሃሽም አብ ሐዳር ባደለ ማሚ። ክም በዲርም ሀላ ሃሽም። ሸቅል ወድ ሐዳር ሻቄ ሀላ። በደለ ከፎ ይሃ ምህግያቱ ልትትሃገሌከ። መገበለ ወልየ ምጀ አቡይ ሐዳር፣ እንቱም ዳልያም ህሌኩም። ሃሽም ወልኩም አዋልዶታት እንደ ከባ ምን መዲነት እት መዲነት ልጀወለ ቤሎ። በትብለ ህሌኩም በል አዋልዶታት ከፎ። ምእስባት ብኩም እንቱም። ምትብሎ ህሌኩም። እሉ ኩሉ ረእሱ ያዕኒ ሃሽም ወልየ ጠባይዑ ኢኮን እብለኩም ህሌኩ። እለ ሌጠ ኢኮን አቢ ሐዳር። ንሳ እለ መንኪነት ኖሱ ሽቅል ቄር ቃኑን ሸቅ በህላ ልበህል ሀላ። እለ ህፃን በስ መካይዱ ሰኒ ሀላ ኩሉ ኩሉ። ሃሽም ኖሱ ባእፉ ወሰሌነ ተመጽለ ለሳምን ግል ሳፍር ከምቱ። እንተ ብትትሃገወ ህሌኩም በሊሃ። ሰፈር ምን ሳፍር ያዕኒ ሰልፉቱ በዲር መሳፍር ነብር ነብረ ማሚ። ወእግልየ ኖሱ ያዕኒ ሰፈር ክምቡ ሕቡሪ ዐለ። ምን ወኬን ሚቱ ያዕኒ መሓስሉ ለሀለን ይበለን። ኦቢ ሐዳር፣ ሔነ ኖሱ ምስልከ ግኒጊስ ግንታለም ቤሉ። ህቱ ምንኩም ወኬን አውለውየት ለትወጅቦም አንፋር ቤ ቤለከ ሐድጌነ ከጌሰ እለ ትገብእ ኦቢ ሐዳር። አማኑት፣ አማኑት፣ ወለ አዳም እብ ግሩሽ ንስአነ ለቤለው አበግሎም። ሃሽም ወልኩም በስ ዳውድ አዋልድ ጋብላ አቡይ ሐዳር። አናመ ያዕኒ ናስ ገልገላየ ሀለ ምስልከ ከረን ለኩሞን እበ ምን ሰአልኩዎ፣ አነ ይእለክም፣ አነ አውለውየት ለትወጅቦም ጀማዐት ሀለው ምስልዬ። አውለውየት እሎም ሃይብ ህሌኩ ቤሌኒ። አዜ ሕነ ያዕኒ ኖሱ ለአመረወ ሰኔት ተ። እሎም አውለውየት ወጅቦም ልብሎም ለሀለ ያዕኒ መን ቶም ኒበል? እሙራም ቶም። ስመን ይሰሙ፣ ስመን ይሰሙ ተን በስ። ስመን ይሰሙ። እለ ለመደን ኖሱ ሰን እኩይ ትቤሎ ለሰብ ለዋልፋመን። ተራ። ይኸ ውላድ፣ ውላድ። እለ ሃሽም እንቱም መሕውኩም ትቅዌቶ ለኩም ሳምዖነ ህሌኩም። እሉ ኩሉ ረእሱ ያዕኒ አደቡ ኢኮን ወኢወድዮ እብለኩም ህሌኩም። ላኪን ሄ ምን አመረ፣ ምን አመረ በስ እሊ ሕጻን ምራቀበት ተትሐዝዩ ህሊ። እንቱመ ሕውኩም ቱ ራቁቦ እብለኩም ህሌኩ። አይወ። አይወ። እሊ ሕጻን በስ መካይዱ ኩሉ ኩሉ ሰኒ ሀለው ኦቢ ሐዳር። እሊ ነፈር እግል ልትራቀብ ዲቡ ወመራቀበቱ ዲብየ ሹም ሱግ እዞመ ምነ ኖሸ እግል ራቅቦ። አሳቃር ሌጠ ኢኮን፣ አሳቃር ሌጠ ኢኮን። አቁበ ሕውኩም። መርሐባ፣ መርሐባ። ከዛ ፈጡር ወገለ ወሻይ ወሊ ሐሊብ አና ደሐንቱ ራጥ ህሌኮ በስ ለም ለብለ እንቱም ሉ ራቅቦ የበስ። መርሐባ፣ መርሐባ። ፈዳሕነው ብስ። ፈዳሕነው በጋ ፍትሐት ያኸ። ሀባ ለመፍትሕ ግሊ በሉ ተዘ ሙባሸረተን ክትረዩቱ። እላ ተሐድጎታቱ። ክቡድ ተፍኪር ለአትሐዝዩ። አነ ሰልመ ላኪን ዘክየት ሰበት አነ ለበሊስ በስ አምረትኒ። ያ ሰላም፣ ሰልመ ዘክየ፣ ሰልመ ዘክየ፣ ከለበሊስ ሚቱ ያ ዘክየ? አቡየ ሐዳር፣ አወል እሊ ሰኣል ንተአዳሉ፣ ጃኢዘት ግተአዳሉ ዐልት እግልኩም። እግልሚ ሰኣል እሊ መረ ክቡድ ቱ። ተጊል። ላኪን ከመ እቤለኩም፣ ለበሊስ በስ ምስልዬ ሌጠ ህለ። ሰልመ፣ ኢተአሳሊ፣ በሊስከ እስእሊነ። ላኪን እግል ተአምሪ፣ እሊ ሰኣል እሊ በሊስ አለቡ። አላ፣ ሕሴን ተለ። ሕሴን፣ አወል ያዕኒ ሰኣል በሊስ ሊአለቡ ይሀለ ኩሉ ረእሱ ሰሜነ ሌኪ። አደ በስ እንቲ ሰልመ ሙደይ መስለኪ። ለበሊስኪ እትለ አካን በሽ ፈጊነ አቡ። ሀርቢቡ። በበሊሽ የምጸኩም። አየ። አውለውየት ለወጅቦ አቡየ ሐዳር ሰብ ህዳይቶም እምብል ህሌኮ። ሀያ ናደ ሐሊብ ግርደ አበ አቡየ ሐዳር በረስኩም ይኮን። ቤት ሰልማ። ያዕኒ ዲብ ጽርግየ በለትኪቱ ወለ ኬፍ ያዕኒ? ህዳይ ህዬ ፈራሕት ግተአምሮ ለብኩም። ጽንሐ በሊሐመት ረሳዕኩም ምንኩም። እሎም አጋር ወእላ አምቡላንስ። አሃ፣ ዘለ በሊስ ትረእሱ ከሬኩም ይኮን። አማን ታጎ። አማን ታጎ አቡየ ሐዳር። ባዎ፣ በትከራይ። ራሱ ጀፈሩ መቃርበት የሌክ ሰልማ። ወላ አና በይኒ። ክመ ልትፈሀመኒ ሀለ ርኤካ ሃሽም፣ እለ ሰልመ ለሰኣል እንቲ ክሉ ረእሱ ፍህመቱ የሌኪ። ፍህመቱ የሌኪ። እሊ እንቲ ትብል ህሌኪ ሰልመ ወለቼ፣ ናይ ጽርግያቱ፣ ጽርግያቱ ሰሚነ ህሌኪ። ሕነ ላኪን አውለውየት ለትወጅቦ መን ቶም እንደ እምቤ ትሰአልና። ወእብ ወለት ገበይ ህዬ በለስናሁ። አትማምነ በስ ሕነ። በሊስኩማ አብ ሕሴን መትፋሃም እና መፍቱሕ ጋ። አውለውየት ህይ አብ ሕሴን እሙር ቱ። በስ እግል ቤትካ ቱ ትትሀየብ እግል ቤትካ። ይማ፣ በስ ያኒ ለበሊስ አወል ክሉመ ቱ አውለውየት ቱ። ላኪን ለበሊስ ለአነ ሐዚ ህሌኮ እስክ አዜ ርኩብ ይሀለ። ደሐን ደሐን ሃሽም። እሊ አውለውየት ምን ነፈር ዲብ ነፈር ሰበት ልትፈንቴ፣ ነፈር ጠቅ እግል ዐሊ ኬፍ እግል ለሀቡ ቀድር። ላኪን እንተ ሃሽም፣ እሎም ሐውከ ወእሎም መሳኒትከ እንደ ሐደግከ፣ እለ ዐረብየትከ አዋልድ ምኑ እንደ መልአየ ሳፍር ህለ እንደ ቤለው፣ ሐተ ሐድ ጋመጥከ ይህለውኒ። ምን በል ዮም አንተ ብዕድ እንደ ቤለው ለሐሙከ ሰምዐኮም ረቢ አማን ኢሊድ። ያ ጀማ፣ ያ ጀማ፣ አብደ ትፍረድ ይቤለነ። አነ መብደእ ናየ እሙር ቱ። አውለውየት እግለ አውለውየት ለትወጅቡት ለትወጅብ እብለከ። አዋልድመ ሐቆ ወጅበን ገበት ተህይበን ተ። ከሼከ ሱግ ወካሉ ላኪን ማረ ቁጹባም ዲብካ ለው ግተአምረ ለብእከ ወእለ ዐረብየትከ እሸከ አትየት ህሌት። ዐፍሽ ቄር ቃኑን ለገብአ እንደ ጸዕነ ዲበ ገይስ እላ ልብሎ ህለው። አነ በርም ከለ ቄር ቃኑን? አይዋ። ያ ሃሽም፣ ሃሽም ምን ጀሪመት ደገግ እብለከ ህሌኮ፣ ሰምዐነ ህሌከ? እለ አትባዳይከ ኩሉ ረእሱ ልብየ ካርዩ ይሀለ ግተአምር። ኖሱ ሐቆ ክነ ሸክ ሀለ፣ አው ለአውለውየት ለትወጅቦም እሎም ተስእለነ፣ አውመ ህዬ ሰፈር በታተን ይሀላን ምን እለ ወሐር። የቡ እኩይ ረከብኮ። አነ ህዳይከ ዲብ እትጸበር፣ ዲብ ጀሪመት ሐተ እንደ ትቀመሽከ፣ ስጅን ወሮ ዲብ ተረፍ እግል አብሉከ፣ እግልነ ሕሰብ ገደምከ። የው፣ አነ ህግያየ ሐቴ ተ። አነ ዲብ ለትፈናተ መአሰሳት ለሸቁ አዳም አውለውየት ሰበት ወጅቦም ወለተሐዝዮም ሰበት ሀለ ለአውለውየት ለትወጅቦም እግሎም ንሀብ እብል ህሌኮ። የጀማዐ ፈህሙነ መሓለት ተላ። ሃሽም፣ ሃሽም በስ እለ ህገጊት አዘ ልጽነሐከ እብለከ ህሌኮ። እንተ በስ ክመ ለረኤከ ህሌኮ፣ ደሐን ሳረትከ ህሌት ሰምዐነ ህሌከ? ስማዕ እስከ ያ፣ ዕጋልነ ወሰብ ገጽነ ሊልጸዕኖ ዲበ ዐረብየት፣ ወምኖም እንደ ሔሰው አውለውየት ለትትሀየቦም መን ቶም እሎም? እንተ በስ ጀሪመት እግለ ትኸጥጥ ህሌከ፣ ሰምዐነ ህሌከ? አው ለአማን ተስእለነ፣ አውመ ህዬ ሕሴን፣ እለ ዐረብየት ምን እለ ወሐር ተወዝ ኢትብል ምን እለ አካን፣ ምን እለ ሽፍር ኢትገይስ። ዋይ ያ ጀማዐ፣ ያኸ እሎም ጀማዐት ለአውለውየት ለትወጅቦም ከለካሉ ወሼከሱ ክምሰል መጸው እወድሖም እግልኩም። እዘ ሰላም ሀቡኒ ያ። ክእለ ገአት ምን ገብእ፣ አነ ህዬ ጠዋል እግል አተስል እቶም ተዜ። ሀድረ እግል አተስል እቶም ትብለከ ህሌኮ። አይወ። ባዳይ። ሰኣል ከፎ እንዴ እንትከራ ዲብነ ልመለ። አናማ ምስልኩም ትለአካን ጀርተም እንደ እብል ለሕውየ እግሉ ትረሰዐኮም እንዴሽ ማጽእ ሀላ። ምስሉ እግሉ ተሐጃጅክ ሽወ እግል ጊስ። በዐረ ርግባእ ተአከርኩም እኑ ኖሱ። አይወ። ከአደ ፈጅር ምጺና ብሐስ ዐይብ ክግንሳሎሙ። እንሻላ፣ እንሻላ። እንሰር ምስልና ትውዕሎ፣ ጸብሕ ምስልና ትበስ። እንሻላ፣ እንሻላ። ምጺና አቡ ሕልቢ። እንሻላ። አዛ አናመ ለጄራነ ሐራስ ሌት እላ እግል ብጻሕቱካ። ከላስ ያለ ምግብ ስል ገበይ ንሓብር፣ ገበይ ንሓብር። የለና፣ የለና። ሃሽም፣ እንተ እዘ ገድም መለይ ሑድ ይምሐጽከነ በስ ያዕኒ ከፌነ። አውለውየት እግለ አውለውየት ለትወጅቦም ተ ለትትሀየብ እትብል። መን ቶም እሎም አውለውየት ለትወጅቦም እግል ነአምር ነሐዘ ሰበት ህሌነ። አይወ። አውድሕነ አይወ፣ በስ። ማን? ሐደ ለሰኣል እንታመ። ክነ ናየ፣ ዋ እንደ ትብል አትማምካውመ። በስ ናየ ወናየካ እንደ አዛመ ምኑ። እሊ ጅና እግሚ እበ ግሩሽና ይጻኔና። ወመን ቶም ለሚና ልትፈደሎ ወሚና ተጅሮ ወሚና ለሓይሶ እንደ ቤላ ለሓፍፍ ብሎም ለሀላ። በስ እግሎም ለእስላና በስ እግሎም ለሐዘሌና። በስ ሕናመ እለ እምብለ ህሌነ ቤክ ሜል ሰኒ ህሌከ። አወል ለህግየ ለአውለውየት ልብል ለሀለ አብየ ሐዳር ክመ ለቤለ እግል ኩሉ ትወጅብ ሰራሐ። ላኪን እለ እንደ እምብል እግል ምን ወዲብ አይ ወቅት ወእግልሚ ለልብል ሰኣል፣ እሊ ሰኣል እሊ እግል ንብለስ ብዲነ። በስ አማኑቱ። ኦሮት ከተ ወቅቱ አውለውየት ወጅቡ። አይወ። እለ ሃሽም ላኪን እግልነ ልግባእ ወእግለ አዳም ሕነ ኖሶም እምብሉ ልትቀመጥ ወዐረቤቼ ምልእት ህሌት ልብል ወለዐረቤት አዳም ኢንርኢ ዲበ። ወላሂ በስ ክም ብልመናሰበ ክም አይወ። እለ ህገጊት ለልትበለስ ለሀለ በስ ህገጊት ውጁህ ቱ። አይወ። ውጁህ ቱ። አይወ። ሃሽም፣ ኦይ ትበልስ እንተ ሳምዖ ህሌከ ለአዳም ምን ልብል ሀለ? እበ የበልስ ሀላ፣ በሊስ አለቡ፣ እሊ ኩሉ እግል ወዲ ሀላ፣ እበ ከይድስ ወዲ ሀላ። ያ ጀማዓ፣ አነ በሊስ ሰኒ ቤ። ወእሎም አውለውየት ተስትህሎም ለቤሎም ጀማዓት ተሐዝዎም ህሌኩም ምን ገብእ፣ ሸርሖም እኩም ሀዚ። ከስለና፣ ብልከን ጸበር ሌን። ከተማም፣ ሐቆለ ሐዜኩም እንከረየኩም ቱ። አውለውየት ለትወጅቦም እሎም ምን አጅልነ ወስያደህና ወጠን ለአቅበ ለህለው፣ ለዐሙረ ለህለው፣ ወሰላም ለአደምነ ለህለው ዴሽናት። ሐቂቀት፣ ሐቂቀት፣ ሐቂቀት። አነ ሄነ እሉ ኩሉ ሰፈርያቼ ለዐል ወተሐት እንደ እብል፣ ዲብ ገበይ፣ ያኒ ዕርፍ ለገይሶ ወለመጽኦ ዲብ ሽቁል ለህለው፣ መምክን ሰዳይት ገብእ እግሎም እንደ እበ ከእሎም እነሲ ሰበት ዐልኮ ዐርቤቼ ምልእት ህሌት እብለክም ዐልኮ። ወኩሉ አዳም ሄኒ ለምህመት እለ እንደ አመረ እግሎም እግል ልስደ ወጅብ። እግልሚ ሰላሞም ወደሐኖም ወህለዮቶም፣ ሰላምነ ወደሐነ ወህለዮትነ ሰበት ተ አውለውየት ናይ ክልነ ህቶም ቶም። እላመ ሄኒ እንትም ሰበት ቀሰብኩኒ ወጀበርኩኒ ከሬኩኒ ዲበ መንዲ ኢኮኒ፣ ዲብ ዓዳትነ ወዲብ መጅተማዕነ ክኒ ወዴኮ ኢልትበህል ወረቢ ኢለተብለናተ። ላኢላሃ ኢለላህ መሐመድ ረሱሉላህ። ሀዳር፣ ሃሽም ፈገሬና፣ ቀታፍነ ነስአ። ፈገሬና። ሊትትሐለፍ ሂገ በመጤና። አማኑ ትሰና፣ ንሕነ ቀጣኒ አና። ዓሽ ወላሂ ሃሽም ሄ፣ ረይሐከኒ ወላሂ። ያ ጀማዐት አልኬር፣ ሕነ ብዙሕ ካልጣም ዐልነ። አውለውየት ለትወጅቦም አንፋር ዲብ ምጅተማዕነ ሄኒ ክመ ሃሽም ቤለያ፣ እሎም ፍራስ ዴሽናቶም ብትአምሮ። ሃሽም ሄኒ ዮመቴ አትሐሶሴካና ወዲብ ልብነ አተውዴካና ሰራሐ። ሹክረን ባረከላ ፊክ ወላሂ። ፍዕለን፣ ፍዕለን ወላሂ። አናመ እሽህድ እግሉ። እለ ሃሽም ዲመ ምስል ዴሹ ርእዩ። አይወ። ወላ ሑሰልማ ሄ እተ ዕያደት ህቱ ለአንጎጎ በዐለ። ህቱ ለዐል ወተሐት ልብሉ በዐል። አይወ። ከብድከ ትብረድ ሃሽም ወልዬ፣ ከብድከ ትብረድ። አብሽር ይባል፣ አብሽር። ሐበንከና ወአሽናንከና ዮም ላቱ በስ። እሊ ሰኣል እሊ ህዬ ምን ኩልነ እንተ በለስከ። ብልምናሰበ ያ ጀማዐት አልኬር ክሜ፣ ሕነ እሊ ሰኣል ያኒ እተ ጀፈሩ ኬን ወእንሰር ነአንጎገ ሌጠ ወዕላማ። አሰናይ በስ ያኒ ወልዬ ገአከ። አሰናይ ወልዬ ገአከ ይበ ሐበንከኒ ወአሽነንከኒ። አውለውየት ወሕሽመት ለትወጅቦም ህዬ ዴሽናቱ። አማንተ ያኒ ሸዐብነ ዲብ ረአስ ዴሹ ለህሌት እግሉ ሕሽመት ጌዳን አለባ ኮሎ ረአሱ። ላኪን ገሌ ገሌ እብ ይእንትባህ ለኢሰደ እግል ለህለ ሰበት ቀድር፣ አውለውየት እግለ ምን አጅል ሀለዮትነ ሕሽመትነ ወስያደትነ ርሖም ለሰበለው እግሎም ተ ለትወጅብ። እለ ህዬ ክሜን፣ እለ ህዬ ውላድ፣ ሰምዑነ ህሌኩም፣ እት ወክድ ዕርፍ ልግበእ ወእት ወክድ ሽቁል አውለውየት እግሎም እግል ንሀበ ሀለነ። በስ ትወጅቦም። ሳምሐነ በስ፣ ሳምሐነ ወላሂ። ሳምሐና ሃሽም። በስ ነአምር ብዙሕ ቤናከ አነ። ሳምሐና በስ። አነ ናይ ልብኩም ሰበት አምር ዲመ ሶምሐኩም አነ። ወእምዬ ወሰልማመ እንደ ዐሬክወን ለአባን ግለስ ለንታቱ። በስ አብሽርኩም። ነዓም። እዘ ለአውለውየት እግል ምን ተንበ? እግል ዴሽነ።